ለከ ይደሉ እግዚኦ ስብሐት በጽዮን። ሊቃውንተ ድጓ አእምሩ ከመ ተከሥተ ሩፋኤል። ሞራል ያስፈልጋል፣ ይቅርታ። ሊቃውንተ ድጓ አእምሩ ከመ ተከሥተ ሩፋኤል፣ ከመ ተግህደ ሉዓሊ ማእከሌነ አምጣነ ተረክቡ መዋሥእት ወጽሌ። እስኪ እባክህ። ማእከሌነ አምጣነ ተረክቡ መዋሥእት ወጽሌ። የአባቶች ገንዘብ ዕውቀት እንዲህ ወደ ኋላ ሲመጣ፣ የአባቶች ገንዘብ ዕውቀት እንዲህ ወደ ኋላ ሲመጣ፣ እንዲህ ወደ ኋላ ሲመጣ፣ መዋሥእት ኢትዮጵያዊ ቤዛ ካርድ አወጣ በል። የአባቶች ንብረት ዕውቀት እንዲህ ወደ ኋላ ሲመጣ፣ መዋሥእት ኢትዮጵያዊ ቤዛ ካርድ አወጣ በል። አባ ጥላሁን ተነስ በፈጠረህ አምላክ ለዛሬ። አባ ጥላሁን ተነስ በፈጠረህ አምላክ ለዛሬ፣ ልጅህ ከቅኔ ማሕሌቱ ሲመልስ ዝማሬ በልማ በል። ሲመልስ ዝማሬ ለቤተ ክርስቲያን እምነ ዘእግዚእነ ናዘዛ። ለቤተ ክርስቲያን እምነ ዘእግዚእነ ናዘዛ ዘጽኑዕ ዐምደ ሃይማኖት እስመ ኮነ ቤዛ በልማ በል። ለቤተ ክርስቲያን እምነ ዘእግዚእነ ናዘዛ ዘጽኑዕ ዐምደ ሃይማኖት እስመ ኮነ ቤዛ። ለኀበ ሊቃውንት ዘቤቴል እግዝእተ ጽዮን ወሎዛ። እግዝእተ ጽዮን ወሎዛ። ለኀበ ሊቃውንት ዘቤቴል እግዝእተ ጽዮን ወሎዛ አምላክነ መዋሥእተ ድጓ መዋሥእተ ዜማ ይኩነነ ቤዛ በልማ እባክህ። ይኩነነ ቤዛ። ኦ ጎንደር መካነ ደቡብ አሐቲ። ኦ ጎንደር መካነ ደቡብ ሳስቂ፣ ልጅሽን የጠመቅሽው ጠላ ጠጅ ነው አረቂ፣ ቅድመ ሊቃውንቱ ቀርበሽ ሊቃውንተ ዜማን ጠይቂ በላትማ፣ መረቂ በላት። ኦ ጎንደር መካነ ደቡብ ሳስቂ፣ ልጅሽን የጠመቅሽው ጠላ ጠጅ ነው አረቂ፣ በሊቃውንቱ ፊት ቁመሽ ሳትፈሪ ሊቃውንተ ቅኔን ጠይቂ፣ ሊቃውንተ ቅኔን መርቂ በላት እስኪ እባክህ። ሊቃውንተ ቅኔን መርቂ። ቀጥቀጦ እፎመ ቅድመ እስራኤል ወሬዛ። ኃይለ ጽዮን እናንሳት እስኪ። ቀጥቀጦ እፎመ ቅድመ እስራኤል ወሬዛ ለአጵሎን መዋሥእተ ድጓ ኃይለ ጽዮን ይቤዛ በል እስኪ እባክህ። ዘኢረዳሁ ጽዮነ ጥንብቃ ዐምደ ሃይማኖት መዓዛ በል እስኪ እባክህ። ኦ ጎንደር እግዝእተ ቡራኬ ለጽዮን ለቴዎድሮስ መምለኪ። ሞራል ስጥኝ። ኦ ጎንደር እግዝእተ ቡራኬ ዘጽዮን ለቴዎድሮስ መምለኪ ቤዛ ይኩንኪ ቤዛ እሊአኪ እሊአኪ መዋሥእተ ድጓ ወልደኪ እንዘ ተሐፅኒ አንቲ በዘይወርድ ጥብኪ በላት እስኪ እባክህ። ይሄ እኮ ስንት ዓመት፣ ስንት ዓመት ወርቆ ያገኘው ነው። እግዚኦ ወተበቀል በቀል። ያስፈልጋል። ይሄ እኮ ስንት ዓመት ወርቆ ያገኘው ነው። ጥሬ ቆርጥሞ ጦሙን አድሮ የተገኘ እንትን ነው። ሞራል ያስፈልጋል። እግዚኦ ወተበቀል በቀልየ ፈለገ ሊቃውንት ሀገር እስቴን ስናነሳ፣ ፈለገ ሊቃውንት ሀገር እስቴን ስናነሳ፣ መካነ ኢየሱስ ወርዶ እንዲህ ወደ አንዳ ቤት ሁሉ ቢያጎራ፣ እንዲህ ወደ አንዳ ቤት ሁሉ ቢያጎራ። ፈለገ ሊቃውንት ሀገር እስቴን ስናነሳ፣ መካነ ኢየሱስ ወርዶ እንዲህ ወደ አንዳ ቤት ሁሉ ቢያጎራ። እስኪ ትጠየቅ ጎጃም፣ በደንብ ትጠየቅ ዋሸራ፣ ቤታችን ምድረ ጥንብቃ። ፈለገ ሊቃውንት ሀገር እስቴን ስናነሳ፣ መካነ ኢየሱስ ወርደን እንዲህ ወደ አንዳ ቤት ሁሉ ቢያቅራራ፣ ሁሉ ቢያጎራ። እስኪ ትጠየቅ ጎጃም፣ በደንብ ትጠየቅ ዋሸራ፣ ቤታችን ዝማሬው አይቸግርም። አምላክ። ፈለገ ሊቃውንት ሀገር እስቴን ስናነሳ፣ መካነ ኢየሱስ ወርዶ እንዲህ ወደ አንዳ ቤት ሁሉ ቢያጎራ። እስኪ ትጠየቅ ጎጃም፣ በደንብ ትጠየቅ ዋሸራ፣ ቤታችን ምድረ ጥንብቃ አትወድቅም ገድፎታልና የጥበብ ወጋግራ ብልና። ደግሳታልና የጥበብ ወጋግራ፣ የጥበብ ወጋግራ ታላቅ ምሰሶ በአባቶቻችን የተተከለው እጅግ በአባቶቻችን ታላቅ ተራራ ምንም አማኝ ኢያእምሮ ያደርገዋልና እንጀራ አያለው፣ አያለው ገና ወደፊት ታላቁ አባቴ ቅኔ ምርመራ፣ ታላቁ አባቴ ቅኔ ፈጠራ፣ ቅኔ ፈጠራ አባት በማንም በሁሉ ላይም ሳይኮራ ይኖራል እስከ ዘላለም ስሙ ሲጠራ፣ ስሙ ሲጠራ።